ສະບາຍດີຈ້າ ສະຫວັດດີຍາມເຢັນເດີຈ້າພີ່ນ້ອງ ສະຫວັດດີຈ້າ ທີ່ບ້ານພອນລາຄືເກົ່າຄືເດີມເດີຈ້າພີ່ນ້ອງຈ້າ. ເພີ່ມເຕີມຄືຊິພາຊົມວິວກາງຄືນບັດນີ້ ຫວ່າງເວັນນີ້ຕັດຫຍ້າແລ້ວກໍຕັດຖ່າຍວິວໃຫ້ເບິ່ງ ບັດນີ້ຊິພາຖ່າຍວິວເບິ່ງກາງຄືນ ພີ່ນ້ອງມາເບິ່ງກັນຈ້າ. ເມື່ອຄວາມຮັກມັນພັງລົງ ເຮົາເໝືອນຄົນໄມ່ເຕັມຄົນ ເໝືອນຄຶ່ງໜຶ່ງຊີວິດນີ້ຫຼົ່ນຫາຍ. ອັນນີ້ຄືວິວຫຼັງຈາກຕັດຫຍ້າແລ້ວ ເຮົາບໍ່ເຫັນຫຍ້າ ບໍ່ເຫັນອີ່ຫຍັງລົບກວນ ມັນກໍຊິເປັນແບບເດີ່ນລາດງາມ ພີ່ນ້ອງຈ້າ. ນີ້ຈ້າ ບັນຍາກາດບ້ານເຮົານະຄະ ບັນຍາກາດກາງຄືນສວຍໆໄໝຄະ ນີ້ຈ້າ. ກໍຊິເຫັນໄຟເລັກໜ້ອຍ ໄຟສະໜາມ ບ້ານສວນພອນລານະຈ້າ ນີ້ຈ້າ. ຫຼັງນ້ອຍໆ ງາມເຕາະເອາະນີ້ແຫຼະພີ່ນ້ອງ ຫຼັງບໍ່ໃຫຍ່ດອກຄ່ະ ສ່ຳງົບເຮົານັ້ນລະ ງົບໄດ້ສ່ຳນີ້. ສ່ວນຕົ້ນໄມ້ກໍພະຍາຍາມປູກແຕ່ນ້ອຍໆເອົາ ລົດຕົ້ນທຶນ. ທາງນາງເຮັດຫຍັງ ນາງຊິຄ່ອຍ ນາງຊິພະຍາຍາມເຊບຄ່າໃຊ້ຈ່າຍທີ່ສຸດແຫຼະ ຫຍັງທີ່ເຊບໄດ້ນາງຊິເຊບທີ່ສຸດເລີຍ ນີ້ຈ້າ. ສະອອນແຕ່ຕົ້ນລ່ຳຊຳນີ້ແຫຼະພີ່ນ້ອງ ແຕ່ມັນຂຽວງາມເດ້ ຂຽວເປັນພຸ່ມຈຸບໆໆໆນີ້. ອັນນີ້ຊິເປັນກຳແພງຂ້າງໃນເດ້ ກຳແພງຊິເປັນກຳແພງຄືນັ້ນນະ ຕ້ອງໃຫ້ມັນສູງແລ້ວຈັ່ງຕັດ ແລ້ວຊິເປັນຕົ້ນລ່ຳຊຳ ນີ້ຄ່ະ. ບັນຍາກາດຍາມກາງຄືນ ເຫັນໄຟກໍຊິປະມານນີ້ພີ່ນ້ອງ ນີ້ຈ້າ ໄຟກໍຊິປະມານນີ້ນະຈ້າ ຈ້າ. ບັນຍາກາດບ້ານສວນເຮົາ ມານີ້ເດີພີ່ນ້ອງເອີຍ. ມື້ນີ້ເຮົາໄດ້ຕັດຕົ້ນລ່ຳຊຳ ແຕ່ງຕົ້ນໄມ້ແຕ່ລະສາຍພັນ ເຮົາຕັດແຕ່ງເບິດ. ເມື່ອຄວາມຮັກມັນພັງລົງ ເຮົາເໝືອນຄົນ ຊິຖ່າຍສັກ 8 ນາທີໃຫ້ພີ່ນ້ອງເບິ່ງວິວບ້ານເຮົາ. ອັນນີ້ເປັນວິວນ້ຳຕົກນະຈ້າ ນີ້ພີ່ນ້ອງ ຂຶ້ນໄປນີ້ກໍຊິເຫັນພະຈັນງາມໆເລີຍພີ່ນ້ອງຈ້າ. ນີ້ມີບ່ອນນັ່ງດູພະຈັນເດ້ ນັ່ງນີ້ພີ່ນ້ອງ ດູພະຈັນ ກໍຊິສວຍປະມານນີ້ລະຄ່ະ ວິວນ້ຳຕົກເຮົານີ້ຈ້າ. ພາຊົມ ແຕ່ນ້ຳຕົກກາງຄືນບໍ່ໄດ້ເປີດ ເພາະເປັນນ້ຳໂຊລາເຊວ. ວິວ ເຮົານັ່ງຊົມວິວຢູ່ໂຕະພຸ້ນພີ່ນ້ອງ ເຮົາກໍເບິ່ງຄື້ນນ້ຳ. ນ້ຳໃສເປັນຕາອາບແຮງເດ້ ເພາະເປັນນ້ຳໂຊລາເຊວໝູນ ນ້ຳທີ່ເອົາ ນ້ຳທີ່ປ້ຳຂຶ້ນມາຈາກບາດານເນາະ. ຊ່ວງໜ້າຝົນນີ້ນ້ຳຊິແຫ້ງແດ່. ນີ້ຈ້າພີ່ນ້ອງ ພະຈັນຂ້າງບົນສວຍແຮງ. ບັນຍາກາດບ້ານເຮົາກໍຊິປະມານນີ້ແຫຼະນະຈ້າ. ສວຍບໍ່ຈ້າ? ຕົ້ນໄມ້ເຮົາກໍຕັດແຕ່ງກິ່ງ ບໍ່ໃຫ້ມັນໜາ ບໍ່ໃຫ້ມັນຮົກເກີນໄປ ກໍຊິວິວປະມານນີ້ຈ້າ. ເມື່ອຄວາມຮັກມັນພັງ ທີ່ຈິງບ່ອນນີ້ນະ ຄວາມຄິດນະ ນາງ ສິ່ງທີ່ນາງຢາກໄດ້ນະ ຄືນາງລໍນາງຫາເງິນໄດ້ກ່ອນ. ຊຸດໜຶ່ງມັນ ຊາເບິ່ງໃນເວັບນະ ຊຸດໜຶ່ງມັນປະມານໝື່ນນີ້ແຫຼະ 10,000 ບາດນີ້ແຫຼະ ຊຸດໜຶ່ງນະພີ່ນ້ອງ. ເປັນໂຊຟາຫວາຍທີ່ມັນກັນແດດກັນນ້ຳກັນຝົນນັ້ນເດ້ ເປັນໂຊຫວາຍແບບຕັ້ງນັ່ງເຕ້ຍເດ້ ນັ່ງເຕ້ຍກວ່ານີ້ເດ້ພີ່ນ້ອງ. ໃຜເຄີຍເຫັນໂຕະຫວາຍດຳໆ ທີ່ມັນກັນແດດກັນຝົນ ທີ່ເຂົາເຈົ້າໃຊ້ຕາມຮ້ານກາເຟ ຕາມໂຮງແຮມບໍ? ອັນນັ້ນແຫຼະທີ່ນາງເຮັດໃນບ່ອນນັ່ງຫຼິ້ນບ່ອນນີ້ແຫຼະນະ ສຳມາຕັ້ງໃສ່ບ່ອນນັ່ງຫຼິ້ນນະ. ແຕ່ວ່າພຸ້ນແຫຼະ ຍາມມີເງິນແຫຼະ ຈັກຍາມໃດພຸ້ນແຫຼະ ເພາະວ່າມັນກໍຊິເຂົ້າກັບວິວບ່ອນນັ່ງຫຼິ້ນເຮົາເດ້. ອັນນີ້ໂຕະ ເຮົາກໍເອົາໂຕະນີ້ມາຕັ້ງສຳລອງກ່ອນ ໂຕະກິນເຂົ້ານະ ນັ່ງກິນເຂົ້າ ວິວກໍຊິປະມານນີ້ພີ່ນ້ອງ ວິວກໍຊິປະມານນີ້ແຫຼະ. ຈ້ະ ທີ່ນາງມັກທີ່ສຸດກໍຄືດອກໄມ້ ຕ້ອງມີແຈກັນດອກໄມ້ຫອມໆຕະຫຼອດນະຄະ ເປັນມະລິ ມະລິຊ້ອນຫອມໆ ຕັ້ງຕະຫຼອດ. ບາງທີກໍຍ້າຍເຂົ້າໄປຕັ້ງໃນຫ້ອງນອນກໍຫອມ ຕື່ນມາກໍຫອມສົດຊື່ນພີ່ນ້ອງ. ດອກມະລິຊ້ອນມັນຫອມຢູ່ແລ້ວ. ວິວບ່ອນນັ່ງ ກໍຊິໄດ້ວິວຈັກໜ້ອຍ ສວຍສົດງົດງາມເດ້ພີ່ນ້ອງເດ້. ນີ້ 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 ກໍງາມປະມານນີ້ລະຈ້າ. ວິວສວຍໆ ທີ່ນັ່ງຫຼິ້ນນັ່ງຊົມພະຈັນພີ່ນ້ອງ. ເບິ່ງບັນຍາກາດຍາມແລງນີ້ ນີ້ພະຈັນງາມໆ ເຕັມດວງເລີຍ ນີ້ຈ້າ. ພາພີ່ນ້ອງໄປເບິ່ງວິວນ້ຳພຸບັດນີ້. ອັນນີ້ເປັນວິວນ້ຳພຸເດີຈ້າ ພີ່ນ້ອງຈ້າ. ວິວນ້ຳພຸບ້ານສວນເຮົາ ກໍຊິເຫັນ ນີ້ ເຫັນບໍ່? ແນມໄປກໍຊິເຫັນໄມ້ເປັນພຸ່ມ ຕົ້ນໄມ້ທີ່ນາງພະຍາຍາມສ້າງຂຶ້ນມາໃຫ້ມັນງາມ ກໍເປັນພຸ່ມຈັ່ງຊັ້ນລະພີ່ນ້ອງ. ຜູ້ວິວພຸ່ມ ນີ້ຈ້າ. ນີ້ເປັນວິວນ້ຳຕົກນະຄະ ນ້ຳຕົກ ນ້ຳຕົກຍາມແລງ ນ້ຳພຸຍາມແລງ ເວົ້າຜິດ. ນ້ຳຕົກຍາມແລງບໍ່ມີ ບໍ່ໄດ້ເປີດ. ນີ້ດູພະຈັນເຕັມດວງສວຍໆ ພີ່ນ້ອງ. ນີ້ລະບັນຍາກາດບ້ານເຮົາພີ່ນ້ອງເອີຍ. ກໍສ່ຳນີ້ລະ ເອົາສ່ຳໃດ. ນີ້ແຫຼະບັນຍາກາດບ້ານເຮົາພີ່ນ້ອງ. ສວຍກະຫຍັງ ຄົນຊັງກະຫຼາຍນະຈ້າ. ເພື່ອຊິໄດ້ສ່ຳນີ້ກໍບໍ່ແມ່ນງ່າຍພີ່ນ້ອງເອີຍ. ເພື່ອຊິໄດ້ວິວສ່ຳນີ້ ປູກຕົ້ນໄມ້ ມັນບໍ່ງ່າຍເລີຍ. ສວຍບໍ່ພີ່ນ້ອງ ບ້ານສວນເຮົາຈ້າ. ຄັນພະຈັນມາໄດ້ຂຶ້ນແຮງ ມັນຊິສ່ອງໃສ່ກັບນ້ຳ. ຖ້າໃຫ້ນ້ຳ ໜ້າຝົນນ້ຳໜອງເຮົາຂຶ້ນເຕັມກ່ອນ ວິວມັນຊິງາມພີ່ນ້ອງ. ນີ້ນ້ຳມັນຍັງຢູ່ເລິກຢູ່ ຍັງເຕິງເລິງຢູ່ເນາະ. ນີ້ແຫຼະຈ້າພີ່ນ້ອງ ຊິຝາກບັນຍາກາດໄວ້ສ່ຳນີ້ແຫຼະຈ້າ. ພາຊົມວິວຍາມຄືນພີ່ນ້ອງ. ຫຼັງເຮົາຕັດຫຍ້າແຕ່ງສວນເສັດ ມັນກໍຊິປະມານນີ້ແຫຼະ. ນີ້ຈ້າ ຂອບຄຸນທຸກຄົນນະຈ້າ. ຂອບຄຸນ FC ທີ່ໃຫ້ກຳລັງໃຈ ຂອບຄຸນທີ່ຄອມເມັນ. ດຽວຊິພະຍາຍາມຕອບຄອມເມັນໃຫ້ເບິດເດີຈ້າພີ່ນ້ອງຈ້າ. ສະບາຍດີເດີ ສະບາຍດີ. ຂອບຄຸນຫຼາຍໆ.